to all of you. ଗୁଟେ ଟ୍ରାଫିକ୍‌ରେ ସମସ୍ତଙ୍କୁ ୱେଲକମ୍ କରୁଛେଁ। ମୋର୍ ନାଁ ସଂଗ୍ରାମ, ଆପଣମାନେ ଦେଖୁଛନ୍ ସଂଗ୍ରାମ ବ୍ଲଗ୍ସ। ଆଉ ଆଜି ସଣ୍ଡେ ବୋଧେ, 6 ତାରିଖ ମାର୍ଚ୍ଚ, ଆଉ ଆମେ ଯାଉଛୁଁ କୁପଙ୍ଗା ପାହାଡ଼ ଆଡ଼କେ ଯାଉଛୁଁ। ବଟ୍ କେବେ ରାଇଡ୍ ନାଇଁ କରବାର୍ କଥା, ବଟ୍ ଇଟା ପାଖ୍ ଆଏ, ତିନ୍ ଲୋକ୍ ଯାଉଛୁଁ, ସେଥିର୍ ଲାଗି ଗୁଟେ ବାଇକ୍‌ରେ, ନାଇଁ ତ କେବେ ନାଇଁ ଯିବାର୍ କଥା। ଏ ଭାଇ, ରହ ୟାର, ରହ, ରହ, ରହ। ପୁରା ଚାଲି ଆଇଲା। ଇଆଡ଼େ ଇଣ୍ଡିକା ବାଲା ବି ନି ଛାଡ଼ବାର୍, ଆମେ ବି ନି ଛାଡ଼ବାର୍। TVS showroom ଇଆଡ଼କେ ପଲେଇ ଆଇଲା, ଦେଖଲୁ? TVS showroom ଇନକେ ପଲେଇ ଆଇଲା। ହେଟେ, ହେଟେ, ହେନ ତ। ତାପର ପାଲି ଆଡ଼ୁ ଆସବେ ବେଲେ ସୋନପୁର ଆଡ଼କେ ଯେତେବେଲେ ହେଡ୍ ଟୁୱାର୍ଡ ସାଇଡ୍ କରବେ, ସେତ୍କି ବେଲାକେ ବଲିଟିକରା ଛକ୍ ପଡ଼ବା। ବଲିଟିକରା ଛକ୍ ନୁ ଲେଫ୍ଟ ସାଇଡ୍ ଯେତେବେଲେ ଯିବେ, ସେତ୍କି ବେଲାକେ କିଛି ଦୂରେ, ଆମେ ବି ତ ନାଇଁ ଜାନି, ବାକି ବେଡ଼େନ୍ ନୁ ତାପରେ ରାଇଟ୍ ସାଇଡ୍ କାଟବାର୍ ପଡ଼ବା ଲେଖା ଲାଗୁଛେ। ହେ ବାଟନ ତାପରେ କୁପଙ୍ଗା ପାହାଡ଼ ମିଲବା ଲେଖା ଲାଗୁଛେ। ତା ଯାଉଛୁଁ, ଦେଖମା ଆସ୍ତେ। ତାପରେ ଆଗଡ଼ ଅପଡେଟ୍ ଦିଆହେବା। ତ ଭେଡ଼ାନ ଆସିଲୁନ, ତ ଭେଡ଼ାନକେ ପହଞ୍ଚିଲୁ ଏଟା। ଭେଡ଼ାନ ରାଇଟ୍ ନେବାର ଅଛି। ପାହାଡ଼ ତ ଦିଶିଗଲାନ ବଡ଼ ପିପିଲିପାଲିନୁ, ଲେକିନ୍ ରାସ୍ତା କିନ୍ଦରୁଛେ ଖାଲି। ହଁ। ଖାଲି ଭଁର୍ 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 କିନ୍ଦରୁଛେ ଖାଲି। 3 କିଲୋମିଟର ହବ। ଆରାମସେ 15 କିଲୋମିଟର ଯାଇ ହେଲେ ପାରବୁ। ଦେଖ ତ, ଉପର ତଲ, ଉପର ତଲ ହେଇଯାଉଛେ ସାରା। ଦିମାଗ ଖରାପ ହେଇଯିବା। ଆଦି କୁପଙ୍ଗା ହିଲ୍ ଦେଖାଲା ଇଟା। ବୁଝିଲେ ନୁ? ହଁ, ବୁଝିଲେ ନୁ? ଇଟା କାଁ? ପବଙ୍ଗା ପର୍ବତ ଇଟା କାଁ? ଏ ବାଟ। ଖାଇବାରଟା ଥିବା, ଖାଇବାର କି? ହଁ। ଟିକେ। So, we are right now at Pabonga ପାହାଡ଼। ଏଟା ତାର ମେନ୍ ଏଣ୍ଟ୍ରି ଗେଟ୍ ଏ। ସେନୁ 20 ଟଙ୍କା ପର୍ ବାଇକ୍ ନେଇଛନ୍। ଆଉ ପର୍ ବାଇକ୍ କି per head, I don't know. ଏଟା ଆସ୍ଲୁ, ଯାଉ ଚଢ଼ୁ। କେତେଟା ପାହାଚ ଅଛେ ଯେ I don't, କିଏ ଗନବା ଭାଇ? ବୁଲି ଆଇଛୁ, ବୁଲବାର୍ ହିସାବେ ରହେଲେ କେନ। ଓହୋ, ବ୍ୟାଟେରୀ ଡାଉନ୍ ହେଇଗଲାନ, ମୋବାଇଲରେ କରି ଲାଗ୍ବା ବୋଧେ। ହେତ୍କିରେ ପାହାଡ଼ ଚଢ଼ି ସାରିଲା ପରେ ଏଇଟା ଟିକେ ଭଲ୍ ରୋଡ଼ ମିଲଲା। ପାହାଡ଼ ବେଲେ ପାଉଁଛ ସବୁ ଚଢ଼ିଯିମୁ, ଆରେ ଇହାଦେ ଏନ୍ତା ଜଙ୍ଗଲିଆ ରାସ୍ତା ମିଲଲା ଯେ ଭଲ୍ ଲାଗୁଛେ। ସେନ୍ତା ରାସ୍ତା ମାନକେ ଟିକେ ନାଇଁ ହୁଏ, ହେ ପାଉଁଛ ପୁଞ୍ଚ ଆଁଠେ ଆଁଠେ ଡେଙ୍ଗ୍ ହେଇଛେ ଚାଲବ। ଉଲ୍ଟି I ସୋଜ୍ ନର୍ମାଲ୍ ପାହାଡ଼, କାଣା କି ଏନ୍ତା ପାହାଡ଼ ହେଇଥିତା ବେଲେ ଆରାମସେ ଚଢ଼ି ଚୁଢ଼ା ହେତା। କାଁ ହେଲେ କି ପାହାଡ଼ ଚଢ଼ୁଛୁଁ ବୋଲି ଜୋସ୍ଟେ ରହେତା। ବଟ୍ ଇଟା ଏନ୍ତା ହେଇଯାଉଛେ ନା। ଦେଖୁଁ। ଚାଲୁଁ ଆଗକେ। ଆଉ ଇଟା ଯେନ୍ କାରନାମା ମାନେ କରୁଛନ୍, ଦେଖାନ୍ ଇଟା। 143 ଖୁତରି ଖୁତରି ଚାଲିଛେ। ଆଉ ଇଟା ଆଗକେ ଆସୁଛନ୍। ମୁଇଁ ନାଇଁ ଦେଖିନ, ବ୍ୟାଟେରୀ ଡାଉନ୍ ହେଇ ବସଲାନ ମୋରଟା। ଚାଲୁଁ, ଭ୍ଲଗ୍‌ଟା ବନେ ଲମ୍ବା ହେଇଯିବା ଯାହା ଲାଗୁଛେ ମତେ। ଆଉ ଦେ, ଟିକେ ଶିଶୁପାଲ ଲେଖେ ଲାଗି ବସଲାନ ସେ ଜାଗାଟା। ଇଟା ସେ ଗୁମ୍ଫା ଏ, ଏ ଭିତରେ ଅଛେ, ବଟ୍ ଆମେ ଉପର ଆଡୁ ଦେଖମା। ଦେଖଲି ଉପର ଆଡୁ ଠିକ୍ ଅଛେ ଲେଖା ଲାଗୁଛେ, ଯାଉ ଦେଖମା ଟ୍ରାଏ ହେବା ବେଲେ। ତଲେ ଯାଇକରି ରାସ୍ତା ଅଛେ ଯେ, ବଟ୍ ଇଟା ଆମେ ଉପର ବାଟୁ। ନାଇଁ ଜାନି, ତଲେ ଆଡୁ ନାଇଁ ଦେଖି, କିହେ ଗାଇଡ୍ ନାଇଁ ଥି, ନାଇଁ ଜାନି ପାରଲୁ। ଏଟା ସେ ଗୁମ୍ଫା ଏଟା। ବାଦୁଡ଼ି ଅଛନ୍, ସେଥିର୍ଲାଗି ନାଇଁ ଯିବାର୍।